ສະຫວັດດີຄ່ະ ສະຫວັດດີພໍ່ແມ່ພີ່ນ້ອງຊາວບ້ານໄຜ່ທີ່ເຄົາລົບຮັກທຸກທ່ານ. ມື້ນີ້ວັນທີ 20 ກໍລະກະດາຄົມ 2569 ກະມີເລື່ອງນະຄະ ມີເລື່ອງມາແຈ້ງປະຊາສຳພັນໃຫ້ພໍ່ແມ່ພີ່ນ້ອງເຮົາໄດ້ຮັບຮູ້ຮັບຊາບ ການລົງທະບຽນຕວດສອບສິດນະຄະ. ຜູ້ໃຫຍ່ບ້ານຂໍແຈ້ງນະຄະ ພໍ່ແມ່ພີ່ນ້ອງເຮົາ ໃຫ້ພໍ່ແມ່ພີ່ນ້ອງເຮົາຕວດສອບສິດບັດສະຫວັດດີການແຫ່ງລັດນະຄະ. ພີ່ນ້ອງເຮົາທ່ານໃດທີ່ຕວດສອບຜ່ານແລ້ວ ຫາກຜ່ານພິຈາລະນາ ທ່ານໄດ້ສິດ ຂໍໃຫ້ທ່ານດຳເນີນການນະຄະ ຢືນຢັນຕົວຕົນ ທະນາຄານ ທ.ກ.ສ., ທະນາຄານອອມສິນ, ທະນາຄານກຸງໄທນະຄະ. ສຳລັບຜູ້ສູງອາຍຸນະຄະ ບໍ່ວ່າຈະເປັນຜູ້ປ່ວຍ ຫຼື ຜູ້ສູງອາຍຸ ຜູ້ພິການນະຄະ ທີ່ໄດ້ສິດບັດສະຫວັດດີການແຫ່ງລັດ ໄປຢືນຢັນຕົວຕົນບໍ່ໄດ້ນະຄະ ໃຫ້ມາຮັບໃບມອບອຳນາດທີ່ທຳການຜູ້ໃຫຍ່ບ້ານນະຄະ. ຫາກພໍ່ແມ່ທ່ານໃດສົງໄສ ຫຼື ຕ້ອງການໃຫ້ຕວດສອບສິດເພີ່ມເຕີມນະຄະ ສາມາດຕິດຕໍ່ຜູ້ໃຫຍ່ບ້ານໄດ້ທີ່ທຳການຜູ້ໃຫຍ່ບ້ານນະຄະ. ເອກະສານນະຄະ ການຢືນຢັນຕົວຕົນຂອງຜູ້ປ່ວຍຕິດຕຽງ ຫຼື ຜູ້ສູງອາຍຸ ໃຫ້ມາຮັບທີ່ທຳການຜູ້ໃຫຍ່ບ້ານນະຄະ. ກໍຂໍຮຽນເຊີນມື້ນີ້ນະຄະ ຂໍຮຽນເຊີນນາງລຳນະຄະ ມື້ນີ້ນາງລຳເຮົາຊ້ອມລຳຢູ່ສາລານະຄະ. ຄຸນພໍ່ ຄຸນແມ່ຄ່ະ ຄຸນແມ່ນາງລຳທຸກໆທ່ານນະຄະ ຮຽນເຊີນຢູ່ທີ່ສາລານະຄະ. ກັບຜູ້ໃຫຍ່ບ້ານກໍຂໍປະຊາສຳພັນໃຫ້ພໍ່ແມ່ພີ່ນ້ອງໄດ້ຮັບຊາບນະຄະ ພຽງເທົ່ານີ້. ຂອບຄຸນຄ່ະ.